हेलो गाइस हम भाग दे हाय फ्रेंड्स आउट फ्रेश ब्लॉग रे आपन स्वागत फ्रेंड्स चलो देखा कर समस्त कोन करजंती पुपुनी एठी खाइ बसछि पखाल भात सहित डाली नुआ मिक्स मोइना माने एठी बसचंदी पिला माने खेलुचंदी बोलवा जंदी कुंदरा उडा जंदी एडी भंजा हमर मोबाइल देखुचंदी हाँ कुणी आने केतला आसबे हैं कुणी आने 11टा बेलू कौन बसे जो एटा भात फुटलानी तो भात न हो डाली कर दे जाओ भात कराई डाली कराई उपमा कराई अच्छा बापा कड़े गले मोंडारे कुंदरा उडा दे कुंदरा उडा सफा केते बाकी रहला सफा थी सोइला सब ओदा सफा चलचे एटा पुपुनकर बापांकर पड़िची पुनी लुगा सफा चलची पुनिया पुनी आंगे आसे काली बांधी सफा सिखे हो एपटे पड़िची देखो फ्रेंड्स बाहर केंदी वर्षा होची प्रबल वर्षा एटा पुनी हम चली सफा सुतरा मां का छेणी खाई बुझा कौन नानी खाई आगो दे दीजो जो खावा ना माउसी झेरी खाइब जो झियो खाइलଣି या खाइबु जा हां अच्छी डाली उपमा रेडी चलो खाइबा चलो एपटे दी भौणी जाक बसचंदी मोबाइल देखिया चलची मोबाइल देखिया से तार कौन झियो दीदी मुह बिनु चौचु झियो के लगुच बसिकी तार ज्वर होची काल राति ज्वर चलची कौन तुम ब्रश सरीनी घर सारा के लुगापटा टणा होची देख क्या डाकुच लो तू स्कूल जीव चले वर्षा हो कौन से परी फोन देख हेतिकी परी फोन हेतिकी फोन निशा ऑफिस टाइम वर्षा हो केम जीव आज मामू हरका केमती आसे बस स्टैंड ठो सब ओदा हे आसे आहरी भणजा भणजी आसे एबे दीटा भणजा भणजी आसचंती आहरी आसबे 6-7टा भणजा भणजी ना ओके नानी आसले ओदा हे का नहीं वर्षा रे भिजे तो सांझिया वर्षा रे भिजा भल लाଗୁची आ मामू हरका सब का गले नानी मुहरे भिड़ी भिड़ी का आसुंदी सोई आमर छुआती हाँ चलो घर को चलो जाओ आसब छुआ पिला धरिकी आसती तुम जीव चलो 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 आस हाँ चलो आम नाच करिया चलो के नाच कर नाच करिया आज बसी था आसबे आउ टे गले चलो एटा मान बेग मिठा खाइब कौन खाइब की मिठा गुलाब जाम चलो तते आकु ज्वर हो जा इच्छा होनी किछि खाइबा चलो कुणिया मानक पई चौकी पड़ी चले कुणिया माने आसलेनी पळेले ना आउटे बड़े आसबे काली आवे या शुआ सारी बैस शुआ सारी हाँ ये किए ये भाई
ହେନ୍ତି ନାହିଁ ତା ଝିଅ ତା ଦେହ ଭଲ ନାହିଁ ଜ୍ୱର ହେଉଛି ପୁରା ହଁ ହଁ ଯାଉଛି ଏ ପରେ ମାମିଲି ମାଉସୀ ଟିକେ ଡାକିଦେଲେ ଖାଇକି ଯିବ ପଳେଇଲା ମନେ ନାହିଁ ମାମିଲି ମାଉସୀ ଟିକେ ଝିଅ ତୁମ ନାମ କରେ ହଁ ହେଲା ଯେ ତୁ କରେ କରିଦେ ଭାଇକୁ ଦେଖ ଖଣ୍ଡିଦାନ୍ତି କୁ ଆମ ଖଣ୍ଡିଦାନ୍ତି ଦାନ୍ତ ଦେଖି ମିଠା ଖାଇକି ଦାନ୍ତ ପୋକ ଖାଇଗଲାଣି ପୁଣି ଆହୁରି ଖାଉଛନ୍ତି ମିଠା ହଁ ଇଏ କିଏ ଝିଅ ମାମୁନ ଭାଇ ହାପି ଭାଇ ତେରା ଚିରୁଛୁ କ'ଣ ପାଇଁ ଚିରେନି ସେ ଧାଇଁ ଧାଇଁ ପଡ଼ିକି ଯାଉଛନ୍ତି ଚାନ୍ଦ ଲୁଚିକି ରହିଛନ୍ତି ଚପଲ ଧରିକି ସେ ମୁହଁ ନୁଚେଇ ଯାଉଛନ୍ତି ଚପଲ ରାଗ ଥୋଇକି ହ୍ୟାଲୋ ଗାଇସ୍ ଆମ ଭାଉଜ ତମେ ପରା 10କୁ ଯାଇଛ ସେ ଚିରାଟା 10କୁ ପିନ୍ଧିକି ଯାଉଛନ୍ତି ପୁଣି ଦେଖାଉଛନ୍ତି ହଁ 10କୁ ବାହାରିଲେ ହଁ ଖାଲି 10କୁ ଯାଆନ୍ତି ଖାଲି ପାଦରେ ଚପଲ ରାଗ ଥୋଇ ଦେଇକି ଯାଅ ହଁ ମୁଣ୍ଡରେ ଗୋଟେ ଜରି ବାନ୍ଧିକି ଯାଅ ପାଗ କରି ଖାଉଛନ୍ତି ମୁଢ଼ି ମିକ୍ସଚର ଆଳୁଚପ ବରା ଭାତ ଖାଇବା ଟାଇମ୍ରେ ମୁଢ଼ି ଖାଇ ଚାଲିଛି ଟଙ୍କିକିଆ ରସୁଣ ଅଛି ରସୁଣ ଖଟାଟେ ଅଛି ଏତିକି ଖା ତାର ଗ୍ୟାସ୍ ହେଇଯିବ ବାଢ଼ିକି ଦେ ଏଠି ଏଇଠି ଦେ ହେଇଯିବ ପିଢ଼ା ଉଠେଇ ଦେବ ପିଢ଼ାଟା କାଲି କୁଣିଆ ନେବା ପାଇଁ ଆଜିଠୁ ମିଠା ବାହାର କରିକି ରଖିଦେଉଛନ୍ତି କୁଣିଆ ମାନଙ୍କୁ ଦିଆହବ ମିଠା ନା ପୁପୁନ ଗଲା ସଇଲା ଇଏ ଖଣ୍ଡିଆ କରିଦେଇଛନ୍ତି ସଇଲା ଯା କଣ ପାଇଁ ଯୋଉ ହାଉ ହଉଛନ୍ତି ଇଏ ଗୋଟେ ଖଣ୍ଡି ନାଚ କରୁଛନ୍ତି ଏ କହିକା ଖାଇ ସାଇଲେଣି ଯା ଭାଇ ସାଙ୍ଗରେ ଆଣିକି ଆସିବୁ ଯା ନା ପୁପୁନ ନାଇଁ ତା ସାଙ୍ଗେ ଲାଗିଛ କହ ମୋ ଭାଇ ତାଙ୍କର ଶୁଖିନି ଆହୁରି ଶୁଖେଇ ଯାଉଛନ୍ତି ତମ ନା ଏଠି ନଣନ୍ଦ ଭାଉଜ ଖାଇ ବସିଛନ୍ତି ଏଇଟା ହେଉଛି ବର୍ଝିଆ ଏଇଟା ହେଉଛନ୍ତି ମଇନା ନାନୀ ଏଇଟା ହେଉଛି ସାଞ୍ଝିଆ ଏଇଟା ହେଉଛନ୍ତି ମାମେଲି ନାନୀ ଏଇଟା ମୋ ଝିଅ ରୁବି ସବୁ ଖାଇ ବସିଛନ୍ତି ବାପା ଏଠି ଚୁଡ଼ା ଖାଉଛନ୍ତି ଏଇଟା ମୋ ମା ପଖାଳ ଖାଉଛନ୍ତି ବସି ଜାତୀୟ ଥରେ ଭୋଜି ଖାଇଛୁ ନା ଖାଲି ପଖାଳଟା ଖାଲି ତୋରାଣ ଦିଅ ପଖାଳ ଭୋଜରେ ଆଜି ଯାଉଛ ବୁଧେଇ ମାଉସୀ ମଝିଆଣୀ ମାଉସୀ ବୁଧେଇ ମାଉସୀ ଏହା ସବୁ ପିଲାମାନେ ଶୋଇଛନ୍ତି ଏସବୁ ଭଞ୍ଜା ଭାଞ୍ଜି ଶୋଇଛନ୍ତି ଆଉ ଶୋଇପଡ଼ ଝିଅ ଶୋଇପଡ଼େ ଏଇ ସମସ୍ତେ ଶୋଇଲାଣି
ଆସ ଭଣଜା ଭାଣିଜି ଶୁଅ ଶୁଅ ମାଉସୀ ଖାଇବା ଯାଅ ହଁ ହଁ କିଛି ହବନି ନାଇଁ କିଛି ହବନି ନାନୀ ପୁରା ଭାତ ଖାଉଥିଲ ପଟାଲି ଲାଜ କରୁଛି ଖାଇବ ବୋଲି ଇଚ୍ଛା ଅଛି ଲାଜ କରୁଛି ଗାଈ ବଡ଼ ଭଉଣୀ ଖୋଇ ଦେଉଛି ସାନ ଭଉଣୀ